ହେ, ମତେ ଏ ସଙ୍କଟୁ କର ପାରି ନାରାୟଣ ହେ। ସଖା ହୋ, ହରି ହେ, ଶ୍ରୀ ସତ୍ୟ ଯୁଗରେ ନୃସିଂହ ଅବତାର ମାରିଲ ହିରଣ୍ୟକଶି, ହେ ହରି ମାରିଲ ହିରଣ୍ୟକଶି। ହେ ଭକ୍ତ ପ୍ରହ୍ଲାଦ ରାଜା କରି ତୁମେ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି ମନରେ ଅଛ ବସି ଦୀନବନ୍ଧୁ ହେ। ସଖା, ସତ୍ୟ ଯୁଗରେ ଭଗବାନ ନରସିଂହ ଅବତାର ହୋଇଥିଲେ। ଆଚ୍ଛା, ଆଚ୍ଛା। ହିରଣ୍ୟକୁ ନଖ କୋଣରେ ବିଦାରିଥିଲେ। ଥିଲେ। ତାଙ୍କର ଭକ୍ତ ପ୍ରହ୍ଲାଦଙ୍କୁ ଉଦ୍ଧାର କରିଥିଲେ। ଇନ୍ଦ୍ରପଦ ଦେଇଥିଲେ ବା ରାଜା କରିଥିଲେ। ଆଚ୍ଛା, ଆଚ୍ଛା। ସତ୍ୟ ଯୁଗର କଥା ଗଲା। ତାପରେ? ଓହୋ, ତ୍ରେତୟା ଯୁଗରେ ରାମ ଅବତାର, ପିତା ସତ୍ୟେ ଗଲ ବନ, ହେ ହରି ପିତା ସତ୍ୟେ ଗଲ ବନ। ଏ ଲଙ୍କାରେ ରାବଣ ବଧିଲ ଆପଣ ନାରାୟଣ, ନାରାୟଣ ହେ। ହରି ରାଜା କଲ ବିଭୀଷଣ ନାରାୟଣ ହେ। ସଖା, ତ୍ରେତୟା ଯୁଗରେ ଭଗବାନ ରାମ ଅବତାର ଜନ୍ମ ଗ୍ରହଣ ନେଇଥିଲେ। ଆଚ୍ଛା, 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 ଆଚ୍ଛା। ଲଙ୍କାରେ ରାବଣକୁ ବଧ କରିଥିଲେ। ନିଜେ ବଲ। ତାଙ୍କର ଭକ୍ତ ବିଭୀଷଣଙ୍କୁ ଲଙ୍କାଗଡ଼ର ରାଜା କରିଥିଲେ। ରାଜା କରିଥିଲେ। ସତ୍ୟ ଗଲା, ତ୍ରେତୟା ଗଲା ବାବୁ। ଆସିଗଲା ବର୍ତ୍ତମାନ ଦ୍ୱାପର ଯୁଗ। ଓହୋ, ଦ୍ୱାପର ଯୁଗରେ କାହ୍ନା ଅବତାର ମୋହିଲ ଗୋପୀଙ୍କର ମନ। ହରି ହେ, ହେ ହରି ମୋହିଲ ଗୋପୀଙ୍କର ମନ। ଆରେ କଂସକୁ ବିନାଶି ଭୁବର ଉଦ୍ଭାସି ନାରାୟଣ, ନାରାୟଣ ହେ। ହରି ରାଜା କଲ ଉଗ୍ରସେନ ନାରାୟଣ ହେ। ସଖା, ଦ୍ୱାପର ଯୁଗରେ କୃଷ୍ଣ ଅବତାର କଂସର ବନ୍ଦୀ ଗୃହରେ ଜନ୍ମ ଗ୍ରହଣ କରିଥିଲେ। ଆଚ୍ଛା, ଆଚ୍ଛା। କଂସକୁ ବିନାଶ କରିଥିଲେ। କରିଥିଲେ। ଉଗ୍ରସେନଙ୍କୁ ରାଜା କରିଥିଲେ। କରିଥିଲେ। ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ଗଲା। ବର୍ତ୍ତମାନ ଆସିଗଲା ରେ ବୁଆ କଲି। କଲିଯୁଗ। କଲି ଯୁଗର ମହିମାରେ କାହାକେ କାଁ ବୋଲି କହେମା ବଏଲା। କାର କଥା ବୋଲିକରି କହେମା ବଏଲା। ହଁ ଗୋ ବୁଆ। ସଖା। ଏ କଳି ଯୁଗରେ ବୁଦ୍ଧ ଅବତାର ଭକ୍ତ ସଙ୍ଗେ ହେଲ ସଙ୍ଗ, ହେ ହରି ଭକ୍ତ ସଙ୍ଗେ ହେଲ ସଙ୍ଗ। ଆରେ ଜୟ ଦେବ ବଲେ ନାମ ସଂକୀର୍ତ୍ତନ୍ୟ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି ବସ୍ତ୍ରମାନ କଲ ରଙ୍ଗ ଦୀନବନ୍ଧୁ ହେ। ସଖା, ମର୍ତ୍ତ୍ୟ ମଣ୍ଡଳେ ଦେହ ବହି। ଦେବତା ହେଲେ ଗଲେ ମରଇ ବଏଲା। ଜନ୍ମ ଯଦି ହେଇଛ, ବାଧ୍ୟ ମୃତ୍ୟୁ ଅଛେ ରେ ବା। ମରବାଟା ସୁନିଶ୍ଚିତ। ସୁନିଶ୍ଚିତ। ତ ସଖା ହୋ, ଧୀର ପାଣି ପଥର କାଟେ। ହରବର ହେଲେ ଆଣ୍ଠୁ ଗୋଡ଼ ଫାଟେ। ହରବର ହେଲେ ଆଣ୍ଠୁ ଫାଟେ। ହଁ, ହଁ। ଏହି ସ୍ତମ୍ଭରେ ଦେଲେ ମନ। ଏହି ସ୍ତମ୍ଭରେ ଭଗବାନ ବଏଲା। ଏହି ସ୍ତମ୍ଭରେ ହିଁ ଭଗବାନ। ବର୍ତ୍ତମାନ ମହାପ୍ରଭୁ ଦେଖୁଛ। ସକଳ କର୍ମ କରୁଥିବ। ମନର ସୂତ୍ର ନ ଛାଡ଼ିବ ବୁଝି। ମନର ସୂତ୍ର ନ ଛାଡ଼ିବ। ବେଶ, ବେଶ। ସଖା, ହେଥିଲାଗି କଥାରେ ଅଛି। କାଁ ବୋଲଛନ୍? ନାହଂ ତିଷ୍ଠାମି ବୈକୁଣ୍ଠ ଯୋଗିନାଂ ହୃଦୟେ ନ ଚ। ମଦ୍ଭକ୍ତା ଯତ୍ର ଗାୟନ୍ତି ତତ୍ରହଂ ତିଷ୍ଠାମି ନାରଦ। ନାରଦ ବଏଲା ପିଲା। ଯେତେବେଳେ ଭଗବାନଙ୍କୁ ଉଦ୍ଧବ ପଚାରିଥିଲେ, କାଁ ବୋଲିଥିଲେ? ହେ ଭଗବାନ, ତୁମେ କେନ୍ ଜାଗାରେ ରହେସ ହରି? ତମକୁ ଖୋଜି ଖୋଜି ହଇରାଣ ହେଇଯାସି, ତୁମର ଦେଖା ନି ପାଏ। ତୁମର ଆଦି ଅନ୍ତ ମୁଇଁ ନି ପାଏ ପ୍ରଭୁ ବୋଇଲେ। କି ଦର୍ଶନ ନି ପାଏ ବୋଇଲେ ବାବା, ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେ ଜାଗାରେ ଭଗବାନ କାଁ ବୋଇଲେ? କାଁ ବୋଇଲେ? ନାହଂ ତିଷ୍ଠାମି ବୈକୁଣ୍ଠେ। ମୁଁ ବୈକୁଣ୍ଠପୁରରେ ନଥାଏ। ନଥାଏ। ଯୋଗିନାଂ ହୃଦୟେ ନ ଚ। କି ଯୋଗୀମାନଙ୍କର ହୃଦୟରେ ନଥାଏ। ମୁଇଁ ନଥାଏ। ମଦ୍ଭକ୍ତା ଯତ୍ର ଗାୟନ୍ତି। ମୋର ଭକ୍ତ ଯେଉଁ ଜାଗାରେ ମୋର ନାମ ଗାଉଥିସି, ମୁଇଁ ସେ ଜାଗାରେ ଆବିର୍ଭାବ ହେଇକରି ସେହି ଜାଗାରେ ମୁଇଁ ଆବିର୍ଭାବ ହେଇଥିସି ବୋଲି କହୁଛନ୍। ଆଚ୍ଛା, ଆଚ୍ଛା। ସଖା, ନାବ ବିନା ଯହୁଁ ସମୁଦ୍ର ପଶଇ ଲଭଇ ଘୋର ବିପଦ। ବେଶ, ବେଶ। ଏ ସଂସାର ସାଗରୁ ତରିବାକୁ ହେଲେ ଏକା ବାବା ସ୍ୱାମୀ। ସ୍ୱାମୀ ପାଦ ବାଲା। ସ୍ୱାମୀ ହେଲେ ଯେ ଭଗବାନ। ବେଶ, ବେଶ। ଏଇ ସଂସାରରେ ଭଗବାନ ମାନବ ଜନ୍ମ ଦେଇଛେ। ବେଶ, ବେଶ। ମାନବ ଜନ୍ମରୁ ମୁକ୍ତି ପାଇବା ଲାଗି ହେଲେ ସ୍ୱାମୀ ହେଲେ ଯେ ଭଗବାନ। ହଁ, ହଁ। ସେଇ ଭଗବାନଙ୍କ ଚରଣାରବିନ୍ଦରେ ଭାବ ଭକ୍ତି ଟିକେ ଲଗେଇ ଲଗେଇ ଦେବାକେ ପଡବା ପିଲା। କିପରି ଭାବରେ? ମନ ଧ୍ୟାନ ତାଲ ଲଜ ଟିକେ ଲାଗିଥିବାର। ଇଟା କାଇଁ ଯୁଗ? ଇଟା ବର୍ତ୍ତମାନ କଲି ଯୁଗ। ଇଟା ହଉଛି କଲି ଯୁଗ। ହଁ। ତାର ଅର୍ଥ ହେଲା? କଲିକେ ଯୁଗ। କଲିକେ ଯୁଗ। କଲି ଯୁଗର ମଣିଷ, କଲିକେ ଯୁଗ। ଯୁଗ। ଯଦି କଲିକେ ଯୁଗି କରି ଚଲମା, କେତେ ବରଷ ବାଞ୍ଚମା ଅତକା? 2-4 ବରଷ ଅଧିକା ବଞ୍ଚମା। ଜବିଲେ ଯୁଗ ନା ବୋଲେ ଡିଙ୍ଗ ଡାଙ୍ଗ ଡିଙ୍ଗ ଡାଙ୍ଗ ଅଧା ଦିନେ ଗଲେ ଛାପ। ତ ସେ କଲି ଯୁଗର ଭଜନ ଟିକେ ଗାମା ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା ବତରେ? କେନ୍ତା ବତରେ ଆଉଛେ? ଏଇଟା ମିଛ ମାୟାର ଦୁନିଆରେ, ହେ ବୁଝି ନାଇଁ ପାରୁ ମନୁଆ। ତୋର ବୁଆ ମା ତୋତେ ପାଠ ନାଇଁ ପଢେଇ କାଁ ବୋ? କେନ୍ତା? ଇଟା କେନ୍ତା କରି ମିଛ ହେଲା, ଇ ମିଛ ଦୁନିଆ ହେଲା, ଇ ଲୋକ, ନାଇଁ, ନାଇଁ, ହେଡେ ଘର ବନାତେ, ହେଡେ ଜମିନ ଏକର ଏକର ନେତେ। ହେନ୍ତା ଭାବୁଛ ତୁମେ? କେନ୍ତା ସେ? ଆର୍ ଆଜି ଘରୁ ତୁମକୁ ଫୋନ କଲେ ଯେ କେନ୍ତା ସେ କାଁ ବୋଇଲ ତୁମେ? କାଁ ବୋଇଲି କରି କହେଲ? ଏ ବୁଆ, କାଁ ବଏନି, ମୋର ଛୁଆ ପିଲା ଭଲ ଭାବେ ଅଛନ୍ କାଁ ବଏନି। ବୋଇଲେ ସତ୍ କଥା କହେଲ? ହଁ, ହଁ। ସଖା, ଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। ଏଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। ଏ ଦିନ ଚାର କର ତୁଇ କୁନୁଆରେ ବୁଝି ନାଇଁ ପାରୁ ମନୁଆ। ଏ ଦିନ ଚାର କର ଆମେ କୁନୁଆରେ ବୁଝି ନାଇଁ ପାରୁ ମନୁଆ। କାଉ ମରି ଗଲେ କୁଇଲି ବୋଲୁଛେ, କାଉ ମରି ଗଲେ କୁଇଲି ବୋଲୁଛେ, କୁଇଲି ବୋଲୁଛେ, କୁଇଲି ବୋଲୁଛେ। କାଉ ମରି ଗଲେ କୁଇଲି ବୋଲୁଛେ। କାଁ ବୋଲୁଛେ? ସେ କୁଇଲି କାଁ ବୋଲୁଛେ ଜାନିଛ? କାଁ ବୋଲୁଛେ? ମୁଇଁ ତ ହେତି ହେ ରଜାର କନିଆରେ, ବୁଝି ନାଇଁ ପାରୁ ମନୁଆ। ଏଇଟା ମିଛ ମାୟାର ଦୁନିଆରେ, ବୁଝି ନାଇଁ ପାରୁ ମନୁଆ। ସଖା, ଜଗନ୍ନାଥ ଦାସ ତାଙ୍କର ଭାଗବତ ଗ୍ରନ୍ଥରେ ଲେଖିଛନ୍। କାଁ ବୋଲି ଲେଖଲେ? ପଦ ପଦକେ ସୁଧାରସ। ଯାହା କହିଲେ ଜଗନ୍ନାଥ ଦାସ। କହିଲେ ଜଗନ୍ନାଥ ଦାସ। ଦାସ। ଯଦି ପଦ ପଦକେ ସୁଧାରସ ନାଇଁ ଥିବା, ନାଇଁ ଥିବା, ଅମୃତ ରସ ନାଇଁ ଥିବା, ଭାବ ଅର୍ଥ ନାଇଁ ଥିବା, ନାଇଁ ଥିବା, ମିନିଂ ଶବ୍ଦ ନାଇଁ ବାହାରୁଥିବା ଗୀତ ଗାଉଥିଲେ, ଗୀତ ଗାଇକରି ଲାଭ ନାଇଁ ନ। ଗୀତ ଗାଇକରି କିଛି ଲାଭ ନାଇଁ କି ଡୋନ୍ ନାଚିକରି ବି କିଛି ଲାଭ ନାଇଁ। ତ ପଦ କାଁ ବୋଲୁଛେ? କାଁ ବୋଲୁଛେ? ଇଟା ମିଛ ମାୟାର ଦୁନିଆରେ। ଆଚ୍ଛା, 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 ଆଚ୍ଛା। ଏଇ ବିଶ୍ୱ ବ୍ରହ୍ମାଣ୍ଡ ହଉଛେ ଗୁଟେ ମିଛ। ମିଛ ମାୟାର ସଂସାର। ଏଇ ମିଛ ମାୟାର ସଂସାରରେ ଆମେ ମଣିଷମାନେ ହଁ, ହଁ। କେତେ ଦିନ ଲାଗି ଜନ୍ମ ନେଇଛୁ ଜାଣିଛୁ? କେତେ ଦିନ ଲାଗି? ସବୁ ଦିନ ଲାଗି। ହେନ୍ତା ନି ସଖା। କେନ୍ତା ସେ? ଦିନ ଚାରେ କର ତୁଇ କୁନୁଆ। ବାବୁ। ଆମେ ହଉଛୁ 4 ଦିନ ଲାଗି କୁନୁଆ ଆଇଛୁ ବାବୁ। ବାପା, ଆପଣ ଟିକେ ବସିକରି ରହୁନ୍। ପହେଲା ମୋର ଭଜନଟା ସରୁ। ତାପରେ ମୁଇଁ କହି ଦଉଛେ ଆପଣଙ୍କରଟା, ହେଲା। ସଖା। ଦିନ ଚାର ଗର୍ତ୍ତି କୁନୁଆ। ଆମେ 4 ଦିନ ଲାଗି କୁନୁଆ ଆଇଛୁ। କେନ୍ କେନ୍ ନା ସେ 4 ଦିନ? ଓ, ସେ 4 ଦିନ କେନ୍ କେନ୍ଟା? ହଁ, ହଁ। ଗୁଟେ ବାଲ୍ୟ ଅବସ୍ଥା, ଏକ। ଶିଶୁ ଅବସ୍ଥା, ଦୁଇ। ଯୁବା ଅବସ୍ଥା, ତିନ। ବୃଦ୍ଧା ଅବସ୍ଥା। ବୋଲେ ସେ ତିନ ଗୁଡ଼ିଆ ବେଲକେ। ଯଦି ଦରକାର ପଡ଼ବା ହେନୁ ଦିନେ କଟି ବି ଯିବା, କିଛି ଗ୍ୟାରେଣ୍ଟି ନାଇଁ ନା ମଣିଷ ଜନ୍ମ। ସତ୍ କଥା। ଆଜିର ଜୀବନ କାଲ ନାଇଁ। ଆରେ ବାସିଥିର୍ କେ ଆସ ନାଇଁ ବୋଇଲା। ବାସିଥିର୍ କେ ଆସ ନାଇଁ। ତ ଦିନ ଚାର ଏକର ତୁଇ କୁନୁଆ, କୁନୁଆ କେନ୍ କେ ଯାସନ୍? କେନ୍ କେ ଯାସନ୍? ମାମୁ ଘର କେ ଯାସନ୍, କକା ଘର କେ ଯାସନ୍, ବବା ଘର କେ ଯାସନ୍। ଆରେ ବନ୍ଧୁ ଘର କେ ନାଇଁ ଯାଅନ୍। ହେଲେ ଆମେ କୁନୁଆ କେନ୍ କେ ଆଇଛୁ? କେନ୍ କେ? ବନ୍ଧୁ ଘର କେ ଆଇଛୁ। କେନ୍ ବନ୍ଧୁ? ସେ ଦୀନ ବନ୍ଧୁ, ଜଗା ବନ୍ଧୁ, ଜଗତର ନାଥ ଜଗନ୍ନାଥ। ପୁରୀର ବଡ଼ ଦେଉଲେ ବସିଛନ୍। ବର୍ତ୍ତମାନ ଇ ଗାଁନେ ଉଭା ହେଇଛନ୍। ଆରେ ରଥରେ ଥାଇକରି ଦେଖୁଛନ୍ ଯେ କିଏ କାଣା କରୁଛେ ବୋଲିକରି। ସବୁ ମନକେ ବିଢୁଛନ୍ ବଲ। ସବୁ ଦେଖୁଛନ୍। ଏ ସଂସାରରେ କେତେ କାଣା ଘଟି ଯାଉଛେ ଯେ। ତ ସଖା, ଯାର ଖାଏମା, ଯାର ନାଇଁ ଖାଉଁ। ସେ ଜଗତର ନାଥ ଜଗା ବନ୍ଧୁ କେନ୍ତା ଲୁକ ଜାନିଛ? କେନ୍ତା ଲୁକ? ଆରେ ସେ ଭାବକୁ ନିକଟ ଅଭାବକୁ ଦୂର, ବାବୁରେ ଭାବର ସିନା ଠାକୁର। ଆରେ ଭାବିଲା ଲୋକଙ୍କୁ ଯାଇଣ ପଚାର, ବାବୁରେ ମଥୁରାକୁ କେତେ ଦୂର। ସେ ଜଗତର ନାଥ ଜଗନ୍ନାଥ କାଁ ବୋଲଛନ୍ ଜାନିଛ? ଆରେ ଭାବକୁ ନିକଟ ଅଭାବକୁ ଦୂର, ଭାବର ସିନା ଠାକୁର ରେ ବାବୁ, ଆରେ ଭାବର ସିନା ଠାକୁର। ଏ ଭାବିଲା ଲୋକଙ୍କୁ ଯାଇଣ ପଚାର, ଆରେ ମଥୁରାକୁ କେତେ ଦୂର ହୋ ସଖା, ସେ ମଥୁରାକୁ କେତେ ଦୂର। ମାତୃଗର୍ଭ ଜ୍ଞାନ ଭୁଲିଗଲୁ ମନ, ମାତୃଗର୍ଭ ଜ୍ଞାନ ଭୁଲିଗଲୁ ମନ, ଭୁଲିଗଲୁ ମନ, ଭୁଲିଗଲୁ ମନ। ଆରେ ପାଗଲା ମନ, ଆରେ ମୂଢ଼ ମନ, ତୋର ମାର ଗର୍ଭରେ ଯେନ୍ 10 ମାସ ରହିକରି ଥିଲୁ, ହସ୍ତ ଯୋଡ଼ିକରି ଥିଲୁ। ହସ୍ତ ଯୋଡ଼ିକରି ଯେନ୍ ଥିଲୁ, ରାମ ନାମକ ଯେନ୍ ଗାୟନ କରୁଥିଲୁ, କରୁଥିଲୁ। ଇହାଦେ ସେ ଜିନିଷ କେ ପାସରି ଦେଲୁ। କାଁ ଜ୍ଞାନ ପାଇଲୁ? ଇନେ ତୁଇ କାଁ ଜ୍ଞାନ ପାଇଲୁ ଯେ? କଲି ଯୁଗେ। ସେ ଜିନିଷ କେ, ସେ ରାମ ନାମକେ ତୁଇ ପାସରି ଦେଲୁ। ଏଁ? ସେଥିର୍ଲାଗି କହୁଛେ, ଆରେ ମାତୃଗର୍ଭ ଜ୍ଞାନ ଭୁଲିଗଲୁ ମନ, ମାତୃଗର୍ଭ ଜ୍ଞାନ ଭୁଲିଗଲୁ ମନ, ଭୁଲିଗଲୁ ମନ, ଭୁଲିଗଲୁ ମନ। ସଖା, ଏ କେତେ ଦେଖାଅ ଜ୍ଞାନୀ ପଣିଆରେ, ବୁଝି ନାଇଁ ପାରୁ ମନୁଆ। ଏଇଟା ମିଛ ମାୟାର ଦୁନିଆରେ, ବୁଝି ନାଇଁ ପାରୁ ମନୁଆ।